ສະຫວັດດີຄັບທ່ານຜູ້ຊົມ ຜົມແບກເກີມ. ວັນນີ້ຜົມຈະມາເອົາຊີວິດລອດໃນປ່າ 24 ຊົ່ວໂມງ. ຄາດວ່ານີ້ຄືທົ່ງຫຍ້າສະວານາ. ການທີ່ຄຸນຈະເອົາຊີວິດລອດໃນປ່າ ຄຸນຕ້ອງໃຊ້ມັນສະໝອງເປັນຢ່າງຍິ່ງ. ສະນັ້ນແລ້ວ ວັນນີ້ຜົມຈະມາທຳໃຫ້ທຸກຄົນໄດ້ດູວ່າການເອົາຊີວິດລອດນັ້ນມັນເປັນຍັງໄງ. ໄປຊົມກັນເລີຍຄັບ. ເອົາລະຄັບທ່ານຜູ້ຊົມ ນີ້ກໍຄືເສັ້ນທາງຂອງສັດປ່າ ຄາດວ່າໜ້າຈະເປັນ ຢີຣາບ ຫຼືວ່າຊ້າງ. ສະນັ້ນແລ້ວເຮົາຕ້ອງໃຊ້ຄວາມລະມັດລະວັງເປັນຢ່າງຍິ່ງໃນການເດີນປ່າ. ຄຸນຕ້ອງລະມັດລະວັງທຸກຍ່າງກ້າວຂອງຄຸນ. ຄຸນໄມ່ລະມັດລະວັງ ຄຸນອາດຈະໂດນເສືອດາວກິນກໍໄດ້. ແຖວນີ້ມັນມີເສືອດາວນະ ຜົມລືມບອກຄຸນ. ແລະນີ້ກໍຄືກອງນ້ຳທີ່ຄົນປ່າກິນ ຄົນປ່າເຫ້ຍຫຼາຍໆ ຄົນເມືອງ. ໄມ່ຕ້ອງຖາມວ່ານີ້ຄືຈັບມາທຳໄມ. ຂ້ອຍຊິມາເກັບຫອຍ. ນີ້ແຫຼະນະ ທົ່ງຫຍ້າສະຫວັນນະທີ່ຜົມພູດເຖິງ. ນັ້ນໄງ ຄາດວ່າໜ້າຈະມີພວກກວາງໃຫ້ເຮົາແດກນະ. ທ່ານຜູ້ຊົມ ຕ້ອງບອກເລີຍວ່າ ຜົມເດີນມາປະມານ 20 ໄມລ໌ ຜົມກໍໄດ້ເຈີກັບໝູ່ບ້ານ ຫຼືວ່າໄມ່ໃຊ່ໝູ່ບ້ານຊິທ່ານຜູ້ຊົມ ມັນຄືທົ່ງນາຂອງຊາວບ້ານ ຂອງຊາວນາ. ທີນີ້ ນັ້ນເຮົາໄປດູກັນເລີຍວ່າຜົມຈະເກັບຫອຍເອົາໄປກິນນະທ່ານຜູ້ຊົມ. ເຮົາເກັບຫອຍເສັດແລ້ວ ເຮົາກໍຈະໄປທີ່ຈຸດນັດພົບຂອງເຮລິຄອບເຕີ ເຂົາຈະມາຮັບເຮົາອີກໃນໄມ່ຊ້ານີ້. ຄາດວ່າໜ້າຈະປະມານ 10 ໂມງນະທ່ານຜູ້ຊົມ. ເຮົາຕ້ອງດູນະ ເຜື່ອມັນມີຄົນປ່າ. ຄົນປ່າທີ່ນີ້ຊອບກິນຫຳ. ທ່ານຜູ້ຊົມ ຕ້ອງລະມັດລະວັງນະ ແຖວນີ້ມີຄົນປ່າ. ນັ້ນໆ ຜົມໄດ້ຍິນສຽງນະ ຄາດວ່າໜ້າຈະເປັນສຽງຄົນປ່າ. ເຮົາຕ້ອງໃຊ້ຍ່າງກ້າວເບົາໆນະ ໄມ່ຢ່າງນັ້ນເຮົາອາດຈະໂດນຈັບໄປຍ່າງໄຟ. ໂອ້ ທ່ານຜູ້ຊົມ ມານີ້ຊິ ເຫັນໄໝນັ້ນ? ຜົມຄາດວ່າ ໂອ້ໂຫ ນັ້ນພະເຈົ້າ ດູຊິ ນົກອະໄລນັ້ນ ໄມ່ເຫັນເປົ່າ? ໂອ້ໂຫ ໂຄດເຍີະ ທ່ານຜູ້ຊົມດູ ໂອ້ໂຫ ນັ້ນນະ. ແລະນີ້ຄືເດັກກະຈອກຂອງຂ້ອຍເອງ ມັນມາຊ່ອຍກູເກັບຫອຍ. ເອົາ ເອງຈະກົວທຳໄມວະ? ໄມ່ມີຫອຍເວີຍເຮີ້ຍ. ໂອ້ ນັ້ນ ໂອ້ ພະເຈົ້າ ໂຄດສວຍ. ນົກທີ່ບິນມາຈາກແອຟຣິກາໃຕ້ ໄມ່ໃຊ່ ປະເທດຈີນຫຼືເປົ່າວະ? ມັນອາດຈະນຳໄວຣັສສາຍພັນໃໝ່ມາກໍໄດ້ນະ. ຄືມັນໄມ່ມີຫອຍເລີຍທ່ານຜູ້ຊົມ ຈະແດກເຫ້ຍເລີຍ. ເອົາ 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 ເອົາ. ອຸດສ່າອັດຄລິບດີ ແຕ່ໄມ່ມີວັດຖຸດິບ ໄອ້ເຫ້ຍ ຫອຍບໍ່ມີຈັກເມັດເລີຍ. ວ່າຊິມາເກັບຫອຍໄປເຮັດເມນູສັກໜ້ອຍ ບໍ່ມີຊ້ຳ. ໂອ້ຍ ສູນ ສູນ ສູນຄັກໆ ບັດນີ້. ເຂົາຄືບໍ່ລ້ຽງວະຫອຍນີ້ວະ? ກູສູນ ກູສູນ. ฉันมาทำอะไรที่นี่ ฉันมาทำอะไรที่นี่ ที่ไม่มีหอยให้ผมเลยสักอัน ເຖິງແມ້ ເອົ້າ ທາງບ່ອນໃດວະ ລືມແລ້ວ. ເຖິງແມ້ເຮົາຈະບໍ່ໄດ້ກິນຫອຍ ແຕ່ເຮົາຈະໄປກິນມາມ່າ ມາມ່າແທນຫອຍ. ໂອ້ ມັນຈະອະລ່ອຍເຫຣີ? ໂທ້ສັດ ອຸດສ່າມາຕັ້ງໄກ ສັດ ກູເດີນມານະເນຍ. ໂອ້ໂຫ ໂຄດເໜື່ອຍເລີຍ. ຂ້ອຍຍ່າງມາຕັ້ງໄກໆ ເປັນ 10 ກິໂລ ເພື່ອຊິມາກິນຫອຍ ບໍ່ໄດ້ກິນ. ໂອ້ຍ ສູນ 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 ສູນ. ໂອ້ຍ ແຕກບໍ່ເນຍ. ໂອເຄ ກໍສະບາຍດີທ່ານຜູ້ຊົມ ຂໍຕ້ອນຮັບເຂົ້າສູ່ຊ່ອງ A1 Channel. ຈາກການທີ່ເຮົາວ່າຊິໄປເອົາຊີວິດລອດໃນປ່າ ແຕ່ສຸດທ້າຍແຜນຄືພັງ ເຮົາກໍມາເລີຍເຮັດເອົາຊີວິດລອດໃນເຮືອນເອົາ. ຖ້າຫາກໃນເຮືອນເຈົ້າມັນບໍ່ມີອັນອີ່ຫຍັງກິນເລີຍ ມີເງິນຢູ່ 2,000 ກີບ ເຈົ້າກໍໄປຊື້ມາມ່າມາກິນ. ບອກຢ່າງນີ້ ນີ້ຂ້ອຍຢາກກິນເຂົ້າແທ້ໆ ບໍ່ແມ່ນຂ້ອຍຈັດສາກຂຶ້ນມາ ຂ້ອຍຢາກກິນເຂົ້າແທ້ໆ ບໍ່ມີຫຍັງກິນ ເງິນ 2,000 ກີບຕິດໂຕ. ຈາກການທີ່ເຮົາຖ້າ ຫຼືວ່າເອົານ້ຳໃສ່ໜຶ່ງນີ້ ມັນກະເດືອດແລ້ວ. ຂັ້ນຕອນຕໍ່ໄປເຮົາກະລົງມືແລ້ວເນາະ. ກິນໄອ້ເหี้ຍ ກິນ ອັນນີ້ໃສ່ກ່ອນ. ຈາກນັ້ນກໍໃສ່ເກືອຂອງມັນລົງໄປທັງໝົດ. ໃສ່ແບບທຳມະດາບໍ່ໄດ້ ແບບມັນຕ້ອງຜ່ານສູນບັນຍາກາດ. ໂອ້ຍ ຢ່າງເທ່ ຢ່າງຫຼໍ່. ແຄ່ນີ້ແຫຼະ ຂອງຕາກ້ອງ. ນີ້ກໍຂອງຢູ່. ຈາກນັ້ນກໍທຳການສະແຕັກອີກທີໜຶ່ງ. ເຮົາຈະກິນຢ່າງລວດເລັວນະ ປະມານ 5 ວິນາທີ. 5 ວິນາທີ ຄຸນລອງຄິດ ໃຄຈະທັນ ໃຄຈະທັນກິນ. ໂອ້ ບັກປອບ. ໂອ້ຍ ເສຍດາຍ ສົກກະປົກ ສົກໂກກ. ຫຍອກ. ສຳລັບຄລິບນີ້ກໍຈົບພຽງສ່ຳນີ້ເນາະ. ຖ້າມັກຄລິບນີ້ກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຂ້ອຍໄດ້ເດີ. ສຳລັບມື້ນີ້ ສະບາຍດີ ພົບກັນໃໝ່ຄລິບໜ້າ.